ນີ້ກໍຄືບັນຍາກາດຫາດບາງແສນເດີທຸກຄົນເດີ ຢ່າພາວເບື່ອກັນເດີ. ມື້ເຊົ້ານີ້ລົງຄລິບໜຶ່ງກ່ຽວກັບການໃຊ້ຊີວິດຂອງປະຊາຊົນແຖວນັ້ນໃນເຂົາຄີລີວົງ ແລະກະຕອນນີ້ລົງອີກຄລິບໜຶ່ງ ກໍຄືຄລິບມາທ່ຽວຫາດບາງແສນຄືເກົ່າທຸກຄົນ. ມີບາງຄົນຖາມໃນໃຈວ່າເປັນຫຍັງຄືເຮັດຄລິບແບບນີ້ ຄືບໍ່ຖ່າຍແນວຕັ້ງເລີຍ? ກໍຄືຕອນໄປຖ່າຍຄລິບນະ ຕັ້ງໃຈໄປຖ່າຍຄລິບລົງບ້ານແດງເດີທຸກຄົນເດີ ກໍເລີຍຖ່າຍແບບແນວນອນ ແຕ່ວ່າວ່າຊິຖ່າຍແນວຕັ້ງຢູ່ ແລ້ວພັດລືມຊະ ກໍເລີຍມາເລີຍ. ເພາະສະນັ້ນກໍເລີຍຕັດຄລິບແນວນອນນີ້ເຮັດເປັນສາມຊ່ອນໃຫ້ FC ທາງເຟສບຸກໄດ້ເບິ່ງກັນ. ຖ້າແມ່ນຢາກເບິ່ງຄລິບເຕັມກໍໃຫ້ເຂົ້າໄປເບິ່ງຢູ່ບ້ານແດງເດີທຸກຄົນເດີ. ຕອນນີ້ບ້ານແດງກໍມີບັນຫາແລ້ວ ຫຼັງຈາກໄດ້ເງິນເດືອນເດືອນດຽວ ຕອນນີ້ມີບັນຫາຊ້ຳ ໂດນຂໍ້ຫາລີຢຸດຄອນເທັນ ໂດນຍຶດເຄື່ອງມືລາຍໄດ້ຄືນ 3 ເດືອນທຸກຄົນ. ເລີ່ມໃໝ່ ເປັນກຳລັງໃຈໃຫ້ເດີທຸກຄົນເດີ.